རྟ་དབང་ནིའུ་སི་རྟ་དབང་སེ་ཉུ་སི་གན་ལྷན་རྒྱས་ཚང་མ་ཤལ་འཚམས་འདྲི་བཀྲ་ཤིས་བདེ་ལེགས་ཉེ་ཞུ་རྒྱུ། ད་དེ་ཞིག་ 2026 སྤྱི་ཟླ་9 པ་ཏ་རིག་ 16 རེས་གཟའ་ཉི་མ་ཡིན་པུར། ད་དེ་ཞིག་རྟ་དབང་ནིའུ་སི་རྟ་དབང་གསར་འགྱུར་གོ་གནས་ཚུལ་ཁག་ཅན་ཤོག་པ་ནང་སི་ནང་ས། དེ་ཞིག་ང་དང་རྟ་དབང་ས་ཁོངས་གུ་ཊའུན་སེ་ཀེན་ཌ་རི་སློབ་གྲྭ་ག་ཝོལ་ཌི་ཌེཕ་ཌེ་འཛམ་གླིང་སྤྱི་ཡོངས་གུ་མི་ནད་རླབས་མོ་ཐོན་མཁན་དང་ཉིན་མོ་ཅིག་རྟ་དབང་རྫོང་གུ་ NPPCD ནི་ NCD སེལ་ཚོགས་པ་གུ་ཌོག་ཊར་སང་ཏི་ལེ་ནི་རྟ་དབང་རྫོང་གུ་སི་ནི་ཡར་མེ་ཌི་ཀལ་ཨོ་ཕི་སར་ནང་རྟ་དབང་མོན་པ་ཨེམ་པོ་ལོའི་སོ་སའི་ཊི་ཚོགས་པ་ནང་དམ་པ་མཉམ་རུབ་ཡ་ཡ་སྲུང་བརྩི་ཡ་ནང་གནས་ཚུལ་ནི། འོ་ཅི་དེ་ཞིག་གུ་ལས་རིམ་ག་སྐུ་མགྲོན་གཙོ་བོ་ཅིག་རྟ་དབང་རྫོང་གུ་ DDSE ཧྲི་དར་ཕུན་ཚོགས་ཕེབས་པོག་ནི་ད་ན་བཞིན་རྫོང་གུ་སློབ་ཕྲུག་བུ་ཚ་ 100 ནི་ལྷག་དེ་མཉམ་ཞུགས་ཡ་ནང་གནས་ཚུལ་ནི། ད་ལྟ་ང་དང་རྟ་དབང་རྫོང་ནི་ང་རིག་གཞུང་གུ་ལག་རྩལ་ནེ་ཀ་ནང་ཉམས་གེ་དུ་ལས་སླར་གསོ་ཐོག་ག་དེ་ཞིག་ང་དང་རྟ་དབང་ས་ཁོངས་གུ་སར་ཀིཊ་ཧའུ་སི་ཚོམས་ཁང་ང་ཨེགས་པོར་ཊར་སི་ཀོན་ཀླེབ་རིག་གཞུང་གུ་ལག་རྩལ་ཐོག་ག་ཅ་ལ་ཅོ་སུ་ནང་ག་ཡག་སེ་སླར་གསོ་ཡག་གོ་སོག་ནི་ད་ན་བཞིན་རྒྱལ་ཁབ་ནི་མངའ་སྡེ་ཕིད་ག་ག་ཡག་སེ་མུ་གོ་སོག་ཐོག་ག་ལས་རིམ་དེ་ཡ་ནང་གནས་ཚུལ་ནི། འོ་ཅི་དེ་ཞིག་གུ་ལས་རིམ་ཅིག་ཌིས་ཊིག་ཨིན་ཌས་ཊི་རི་སེན་ཊར་སི་ཌིས་ཊིག་ཨེཌ་མི་ནི་སི་ཊ੍ރེ་ཤན་རྟ་དབང་དམ་པ་མཉམ་རུབ་ཡ་ཡ་ནང་ནི། སྐུ་མགྲོན་གཙོ་བོ་ག་ EAC ཆོས་སྐྱིད་དོན་གྲུབ་ཕེབས་པོག་ནི་ལས་རིམ་ག་ཨེགས་ཛི་ལ་པ་རི་ཤད་ཅེར་པར་སན་འཇམ་དཔལ་ཚེ་རིང་ནི་ EAC ཚེ་རིང་ཆོས་སྒྲོན་ནི་ཨོ་ཕི་སར་ལྷན་རྒྱས་མང་པོ་དེ་མཉམ་ཞུགས་ཡ་ནང་གནས་ཚུལ་ནི། གནས་ཚུལ་ཐབ་དང་ང་དེ་ཞིག་ང་དང་མངའ་སྡེ་ཨ་རུ་ན་ཅལ་པྲ་དེཤ་གུ་སྤྱི་ཁྱབ་བློན་ཆེན་པད་མ་མཁའ་འགྲོ་སི་མངའ་སྡེ་གུ་ཀྲུ་ཊིང་ནི་མེ་ཆུ་ཀ་པ་སི་གྷাট་ཏེ་ཛུ་ཛི་རོ་ནི་བི་ཇེ་ན་གར་ག་སྣུམ་གྲུ་ DO-228 ཌོ་ནར་མི་ 13 མི་ནའུ་དི་འོ་ཀྱུ་ཀོ་ཧིན་དུ་སྟཱན་ཨེ་རོ་ནོ་ཊིག་ལི་མི་ཊེཌ་ནང་དམ་པ་སའིན་མཚན་རྟགས་ཡ་ནང་གནས་ཚུལ་ནི། འོ་ཅི་མངའ་སྡེ་གུ་སྤྱི་ཁྱབ་བློན་ཆེན་པད་མ་མཁའ་འགྲོ་སི་ན་འུ་མངའ་སྡེ་ནི་ང་མི་མང་ནང་ཐོག་ག་ཡར་རྒྱས་གུ་ལས་རིམ་དེ་ཡིམ་ཉེ་ཡ་གསལ་བཤད་ཡ་ནང་གནས་ཚུལ་ནི། ཁྱབ་བསྒྲགས་གུ་རེ་སྐུལ་ཐི་ག་ཇང་མེན་བ་ཛར་ག་རྟ་དབང་རྫོང་གུ་མི་མང་ཡོངས་ཤལ་ཀེག་ཀུ་ཀིས་ནི་བེ་ཀ་རི་ཨའི་ཊམ་ལ་སོགས་པ་ཡོངས་རྫོགས་པྲོ་སར་པེ་ལོང་མེ་ལྷ་སོ་ཀེག་སི་ནི་བེག་སི་ཉེ་ཚོང་ཁང་གསར་པི་དི་ཤོང་ངོ་ནོག་གནས་ཚུལ་ནི། འོ་ཅི་གནས་ཚུལ་ཐབ་དང་ང་འུ་བེ་ཀ་རི་ག་ཀེག་ནི་ཀུ་ཀིས་བེག་ཡོངས་རྫོགས་གཙང་མ་ཐོག་ག་ཇང་ནེ་ང་རང་ཆོས་དུག་ནི་ད་ན་བཞིན་གེ་སེ་ཨི་ཏང་མི་མང་ནང་འུ་ཀེག་ནི་ཀུ་ཀིས་བེག་ལ་སོགས་པ་གོ་སུ་ཡིན་ན་འུ་བ་ག་བི་སུ་ནམ་བར་ག་ཕོན་ཡ་ཡ་རྟ་དབང་རྫོང་ནེ་ང་ག་ཆེ་ནེ་ན་རང་རང་སོ་སོ་ཁེ་མ་ཏག་ཤུ་དོ་དུག་གནས་ཚུལ་ནི། དེ་ཞིག་ང་དང་མངའ་སྡེ་ཨ་རུ་ན་ཅལ་པྲ་དེཤ་གུ་གཞུང་འཛིན་གོ་ཝར་ནར་ཌོག་ཊར་བི་ཌི་མི་ཤྲ་ང་དང་རྟ་དབང་རྫོང་ང་པླང་ནེ་རིང་ཀ་ག་གཟིགས་སྐོར་ག་ཕེབས་པོག་གནས་ཚུལ་ནི། འོ་ཅི་དེ་ཞིག་ང་དང་རྟ་དབང་ས་ཁོངས་གུ་ MLA སྤྱི་འཐུས་ཚེ་རིང་བཀྲ་ཤིས་ནི་ཛི་ལ་པ་རི་ཤད་ཅེར་པར་སན་ལེགས་སྐྱེས་མགོན་པོ་ནི་རྟ་དབང་རྫོང་གུ་རྫོང་དཔོན་སྐུ་གཞོན་ ADC བློ་བཟང་ཚེ་རིང་ལྷན་རྒྱས་ནང་བེ་ན་ཤེ་ཕེབས་བསུ་ཞུ་མེ་ག་ག་ཡུག་གནས་ཚུལ་ནི། འོ་ཅི་ད་དེ་ཞིག་སྤྱི་ཟླ་ 10 པ་ཏ་རིག་ 8 ག་ཁིན་མེ་དགོན་པ་ག་ང་དང་མོན་ཡུལ་གུ་རིན་པོ་ཆེ་རྩ་ཆེན་པདྨ་ཤྲི་སྐུ་ཕྲེང་ 14 པ་སྐྱབས་རྗེ་ཐེག་རྩེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཉིག་ཐོག་ག་བརྟན་བཞུགས་ཕུལ་མེ་ག་ཞལ་འདེབས་ཕུལ་མཁན་གུ་མཚན་ཅིག་ཤ་ཏོ་ནེ་ན་ན་ད་ཅེ་སྦོམ་ཇ་ཡུ་སི་ 20,100 ལི། 4 ཀི་ལོ་གུ་ཚེ་རིང་དབྱངས་ཅན་ནི་པི་ནག་ཚོགས་པ་ནང་སི་ 6,320། ཀ་རབ་སེན་ཊར་གུ་བློ་བཟང་སྒྲོལ་མེ་སི་ 8,000། འོ་ཟུག་ཞུ་ཅེ་ཀ་རབ་སེན་ཊར་གུ་སྐལ་བཟང་གཡུ་སྒྲོན་སི་ 7,100། ཀ་རབ་སེན་ཊར་གུ་ནོར་འཛིན་སི་ 100། ཀ་རབ་སེན་ཊར་གུ་ཚེ་བརྟན་བོ་བུ་ཚེ་ལས་འདས་ཚར་མེ་ང་ 105། འོ་ཟུག་ཞུ་ཅེ་ཀ་རབ་སེན་ཊར་གུ་ཚེ་ལས་འདས་སོ་དབྱངས་ཅན་ནེག་མེ་ང་ 105། ཕར་མེ་གུ་བསོད་ནམས་སྒྲོལ་མེ་ནི་བེ་ནག་ནང་མི་ནང་སི་ 100། འོ་ཟུག་ཞུ་ཅེ་སྒྲ་སྙན་ཡུ་སི་ 16,100 དུག། འོ་ཟུག་ཞུ་ཅེ་མི་ནི་ཊེག་སི་ཊའིལ་ཀོ་མི་ཊི་ནང་སི་ 3,100 དི། PWD གུ་ AE སི་ཁང་སི་ 50,000། ཤ་ཇང་ཡུལ་གུ་ཧོ་མ་སི་ 8,000། ཤ་ཇང་ཡུལ་གུ་ཚེ་རིང་མཚོ་མོ་སི་ 105། ཤ་ཇང་ཡུལ་གུ་བླ་མ་ཀརྨ་གཡང་འཛོམས་སི་ 105། འོ་ཟུག་ཞུ་ཅེ་ཞོལ་པའི་ཡུལ་གུ་སངས་རྒྱས་སྒྲོལ་མེ་སི་ 8,000། འོ་ཟུག་ཞུ་ཅེ་སག་པྲེད་ཡུལ་གུ་བསྟན་འཛིན་ལྷ་མོ་སི་ 7,100 དི། མ་ལིང་མགོན་པོ་ BDO ཨོ་ཕིས་རྟ་དབང་སི་ 105། བློ་བཟང་བཀྲ་ཤིས་ BDO ཨོ་ཕིས་སི་ 8,000 ཡ་ཡ་ཇོ་རུག་གནས་ཚུལ་ནི། ད་དེ་ཞིག་ང་དང་རྟ་དབང་རྫོང་ང་ནད་རིམས་ཀོ་རོ་ན་ཏེ་སི་ཡ་མཁན་ཅེ་མི་གཅིག་ནེ་སི་ཏེ་སི་ཡ་རུག་གནས་ཚུལ་ནི། འོ་ཅེ་པི་ཏང་ལྷན་རྒྱས་ཡོངས་རྫོགས་རེད་ཀག་ཐོག་ག་ཏེ་སི་ཡ་ནང་ནི། དེ་ཞིག་མི་ཐི་རང་ནད་རིམས་ཀོ་རོ་ན་པོ་ཟི་ཊིབ་མོ་ཇོང་ནི། ད་དེ་ཞིག་ང་དང་རྟ་དབང་རྫོང་ང་ནད་རིམས་ཀོ་རོ་ན་ཨེག་ཊིབ་ཀེ་སི་པོ་ཟི་ཊིབ་ནེ་མཁན་ཅེ་ཤ་ཏོ་ནེ་ན་ 26 མ་ཏོ་མོ་ནུག་གནས་ཚུལ་ནི། གནས་ཚུལ་སང་ཏེ་ག་དེ་ཞིག་མི་དུག་ནད་རིམས་ཀོ་རོ་ན་ནད་པའི་སང་ཡ་ཌིས་ཅཱརྗ་ཡ་ནང་ནི། ད་དེ་ཞིག་ང་དང་རྟ་དབང་རྫོང་གུ་ནད་རིམས་ཀོ་རོ་ན་གུ་པོ་ཟི་ཊི་བི་ཊི་རེཊ་ཅིག་ཤ་ཏོ་ནེ་ན་ 0 ཀླད་ཀོར་ཡིན་ནུག་གནས་ཚུལ་ནི། འོ་ནི་དམ་པ་ཅེ་ད་དེ་ཞིག་རྟ་དབང་ནིའུ་སི་རྟ་དབང་གསར་འགྱུར་གུ་གནས་ཚུལ་ཁག་ཅན་ཤོག་པ་ནང་དུས། ངེ་བློ་བཟང་ཚེ་རིང་ནོ་ག་གནས་ཚུལ་གསར་པ་ལ་འོ་ཀྱ་ཡི་ལ་ཉེ་ན་དམ་པ་ཕྲ་ཁྱུག་ཏི་ཐུགས་རྗེ་ཆེ་སེམས་ཤ་ནང་ངོ།